ຕ່ວ່າຜົມເອີ້ນເບິ່ງເມື່ອກີ້ນີ້ ສອງລອບແລ້ວ ໄດ້ຍິນສຽງຢູ່ພີ່ນ້ອງ ໄດ້ຍິນສຽງເພິ່ນຮ້ອງແກັດໆຢູ່ ແຕ່ວ່າຫາກບໍ່ເຫັນໂຕ. ແຕ່ຜົມເຊື່ອວ່າເປັນສຽງຂອງເຈົ້າຕຸ້ຍນຸ້ຍ. ອັນນີ້ ດຽວຫຍັບເຂົ້າໄປອີກ ກ້ອງຜົມມັນຊູມບໍ່ໄດ້ນະພີ່ນ້ອງ ເພາະວ່າເປັນແຄ່ໂທລະສັບມືຖື ຊູມໄດ້ໄລຍະບໍ່ໄກ ເຮົາກໍຕ້ອງອາໄສຂະຫຍັບເຂົ້າຫາ. ຖ້າເກີດກະລອກນ້ອຍບໍ່ເຊື່ອງອີ່ຫຼີ ເຮົາກໍເຂົ້າໄປເກັບພາບຂອງພວກເຂົາຄ່ອນຂ້າງລຳບາກຄັບ. ຕ້ອງໃຊ້ຄວາມພະຍາຍາມສູງຈັກໜ່ອຍພີ່ນ້ອງ ເພາະວ່າກະລອກນ້ອຍຍັງບໍ່ເຊື່ອງ. ຈະແຕກຕ່າງຈາກໂຕທີ່ເພິ່ນເຊື່ອງພີ່ນ້ອງ. ໂຕດຳນີ້ແລ່ນມາງາມແທ້ ດຳຫູແຫວ່ງບໍ່ນີ້ ສົງໄສພີ່ນ້ອງ ຂົນຟູໆນີ້ຜົມຈື່ໄດ້ຢູ່. ນ້ຳທະເລຊັດຕຶມໆເລີຍພີ່ນ້ອງ ລົມແຮງ. ຜົມບໍ່ກ້າລົງໄປໄກກວ່ານີ້ ເພາະວ່າສຽງຈະເຂົ້າໃນຄລິບວິດີໂອນະ. ແຕ່ລົມພັດຜ່ານເຂົ້າມາສວນສາທາລະນະນີ້ຕະຫຼອດພີ່ນ້ອງ ກໍເລີຍເປັນອາກາດທີ່ປອດໂປ່ງເຢັນສະບາຍ. ອາກາດດີ ຄົນກໍມາຫຼິ້ນຕະຫຼອດພີ່ນ້ອງ. ຍິ່ງມື້ໃດມີແດດໆ ອາກາດອຸ່ນໆ ຫຼາຍພີ່ນ້ອງ ຄົນອອກມາຫຼາຍ. ຊ່ວງນີ້ກໍຈະເລີ່ມເຫັນສີຫຍ້າແທງຍອດຂຶ້ນມາ ເລີ່ມເປັນສີຂຽວໆແລ້ວພີ່ນ້ອງ. ດຽວຕໍ່ໄປຈາກຫຍ້າແຕກຂຶ້ນມາແລ້ວ ຕົ້ນໄມ້ກໍຈະເລີ່ມມີສີສັນຂຶ້ນຄືກັນພີ່ນ້ອງ. ດຽວເພິ່ນກໍຈະແຕກໃບເດ້ພີ່ນ້ອງ ຕົ້ນໄມ້. ເພາະວ່າຊ່ວງນີ້ອາກາດຍັງບໍ່ທັນອຸ່ນເຕັມທີ່ ກະລອກນ້ອຍກໍບໍ່ທັນໄດ້ກິນເຕັມທີ່. ທຸກຢ່າງກໍຍັງບໍ່ທັນໄດ້ອອກມາເຕັມທີ່ນະພີ່ນ້ອງ ຍັງບໍ່ທັນໂຊໂຕເຕັມທີ່. ຄວາມສວຍງາມຈາກທຳມະຊາດກໍຍັງບໍ່ທັນໄດ້ເບັ່ງບານເຕັມທີ່. ຂະຫຍັບ ສີດຳແຮ່ງແລ່ນໄປຢູ່ແນວນັ້ນ ມັນກໍບໍ່ຢາກເຫັນເລີຍເນາະພີ່ນ້ອງ. ກໍພະຍາຍາມຫາມຸມໃຫ້ພີ່ນ້ອງເບິ່ງຢູ່ ກະລອກນ້ອຍເພິ່ນກໍຢ້ານນຳພີ່ນ້ອງ. ບາງຕົນບາງໂຕເພິ່ນໃຫ້ຄວາມຮ່ວມມື ເພິ່ນກໍຫັນຂ້າງໃຫ້ເຮົາເບິ່ງແນວນີ້ແຫຼະພີ່ນ້ອງ. ຖືວ່າເປັນການຕອບແທນ ເອົາບັກຖົ່ວໃຫ້ກິນ. ເຂົາກໍໃຫ້ເຮົາຖ່າຍຮູບຖ່າຍຄລິບວິດີໂອຢູ່ພີ່ນ້ອງ. ເຂົາກໍມີຄວາມສຸກໃນການກິນ ເຮົາກໍມີຄວາມສຸກໃນການຖ່າຍທຳຄລິບວິດີໂອເນາະ. ຖືວ່າແຊແບ່ງປັນກັນພີ່ນ້ອງ. ທຸກຊີວິດມີຄວາມໝາຍ. ກະພະຍາຍາມເບິ່ງກັນພີ່ນ້ອງ.